মানব জন্ম মহিতরে মনুষ্য দেহে দিব্য জ্ঞান দেখি সন্তোষ ভগবান যাহার পূর্ব ভাগ্য থিব তা পুত্র সাধু সঙ্গী হেব ଆଉ সুকর্মে সাধু সঙ্গ পাই কুকর্মে অসাধু মিলই সাধু যে মলয় পবন কাষ্ঠকু কর চন্দন ଆଉ ଅଶେଷ কোটি পাপ হরে যে ক্ষণে সাধু সঙ্গ করে সেদিন নারদ মুনিଙ୍କର ଗୋଟେ ପଦ କୋଟି କୋଟି ଜନ୍ମା ଜନ୍ମାନ୍ତର ପାପ ଦୋଷ ରତ୍ନାକର ଭିନିସି ସେଦିନ ବୁଦ୍ଧଙ୍କର ମାତ୍ର ପଦେ ଅଙ୍ଗୁରୀୟ ମଳା ଭଳିଆ ଦୋଷ ସମସ୍ତ ପାପ ଧୋଇ ଯାଇଥିଲା ସେଦିନ ସେ ଚଣ୍ଡାଶୋକ ଧଉଳି ସାକ୍ଷୀ ଆମର ଓଡ଼ିଶାର ଏଇ ପାଖରେ ଗୋଟେ ମାତ୍ର ବୌଦ୍ଧ ଭିକ୍ଷୁ ଗୋଟେ ପଦ କଥାରେ ଧର୍ମାଶୋକରେ ପରିଣତି ହେଇଯାଇଛି ଲକ୍ଷ ଲକ୍ଷ ଉଦାହରଣ ଅଛି ସାଧୁ ସଙ୍ଗ ଦୁର୍ଲଭ ସେଥିପାଇଁ ମୁଁ ଭାବୁଛି ଏ ପୁଣ୍ୟ ଉତ୍କଳ ମୁଁ ବୁଲୁ ବାବୁକୁ ଯେତିକି ଜାଣିଛି ମୁଁ ତାଙ୍କ ବିଷୟରେ କେତେଟା ପଦ ମୁଁ ଲେଖା ମୋର ଜୀବନ ସଙ୍ଗୀତ କହୁଛି ସେଇ ଭିତରେ ଏ ପୁଣ୍ୟ ଉତ୍କଳର ଦର୍ଶନ ଆଉ ବୁଲୁ ବାବୁଙ୍କର ସ୍ୱପ୍ନ ତାଙ୍କର ଲକ୍ଷ୍ୟ ତାଙ୍କ ଆଦର୍ଶ ମୋ କବିତାରେ ଅଛି ସ୍ୱପ୍ନା କୋଟି ଜୀବ ଏଇଟା ବହୁତ ଲମ୍ବା ଗୀତ ମୋ ଜୀବନ ସଙ୍ଗୀତ ମୁଁ କେତେଟା ପଦ ରଖୁଛି স্বপ্না কোটি জীব সর্বে আতজাত পর উপকার পাই শ্রেষ্ঠ জীব হই কেমিতি বঞ্চিবি নিজ স্বার্থ সিদ্ধি পাই বৃক্ষ প্রাণদাতা প্রকৃতি মো মাতা প্রাণী মো সখা সদর এহাঙ্ক বিনাশ কেমিতি সহিবি ছাতি ফাটি যায় মোর এ দেশর মাটি পানি পবনরে গড়া হয়েছি মো পিণ্ড দেশ হিত পাই বলি দেই পারে মো দেহ কাটি খণ্ড খণ্ড স্বার্থর সারথী এ মଣିଷ জাতি ত্যাগକୁ বুঝিব কাহি সত্য পথে থিলে যন্ত্রণা মিলই এহা জানিଅছি মুহি সত্যর পথিক হেলি আজি বলি একা একা গলি হই ছাড়ি গলে মতে মো সখা সদর মো আত্মীয় স্বজন ভাই পরম শাস্ত্র ভাগবত কହୁଛି দুঃখ যে পরিত্রাণ করে সংকটু প্রাণীକୁ ধরে যে রহে পর উপকারে তা জন্ম ধন্য এ সংসারে এই পরিপ্রেক্ষীরে ମୁଁ ଯେତେବେଳେ ବୁଲୁ ବାପାକୁ ଯାଏ ସେ ବାପା ମାକୁ ଧନ୍ୟ ଯୋଉ ବାପା ମା ଏଭଳିଆ ଆଦି ଆଉ ଜନ୍ମ ଦେଇଛନ୍ତି ଏଭଳିଆ ସନ୍ତାନ ଆଇ ଥିଙ୍କ ଗଡ୍ ହ୍ୟାଜ୍ ଚୁଜେନ୍ and selected wonderful man Manoranjan Mohapatra for the sake of people, for the sake of Punya Utkal, to spread the Jagannath culture and to save the ancient culture, Sanatana culture. He is a wonderful soul. I know him personally. Many times he has given me, he has extended his supporting hands. ତାଙ୍କ ହୃଦୟରେ ପରୋପକାର ପାଇଁ ଅନ୍ୟର ସେବା ପାଇଁ
ତାଙ୍କର ଦୟା ତାଙ୍କ କରୁଣା ସେ ବାପାକୁ ଧନ୍ୟ କରୁଛୁ ସେଇ ଗଛରୁ ସେଇ ଫଳିଛି ମୁଁ ଆଉ ଥରେ ପ୍ରଣାମ କରୁଛୁ ଜନନୀ ଜନ୍ମଭୂମିଷ୍ଠ ସ୍ୱର୍ଗାଦପି କରି ଅସି ପିତା ଧର୍ମ ପିତା ସ୍ୱର୍ଗ ପିତା ହିଁ ପରମ ତପ ପିତରି କୃତ୍ରିମ ମାନେ ପ୍ରିୟନ୍ତି ସର୍ବଦେବତା ଆଉ ବାପ ମା ଠାରୁ ବଡ଼ ଦେବତା ସରଗରେ ନାହିଁ ଜାଣ ଏ କଥା ତାଙ୍କ ଉପଦେଶ ତାଙ୍କରି କଥା ମାନିଲେ ହଇବା ଜଗତ ଜିତା ତାଙ୍କ ସେବା ପୂଜା ସହଜ ଅତି ଲୋଡ଼ା ନାହିଁ ଧୂପ ଦୀପ ଆଳତି ଭକତି ଅନ୍ତରେ ପ୍ରଣାମ ଗଟି ପାଦ ତଳେ ତାଙ୍କ ପଡ଼ିଲେ ଲୋଟି ବୁଝି ପାରନ୍ତି ସେ ତମନର ବ୍ୟଥା ସରଗରେ ନାହିଁ ଜାଣ ଏ କଥା ବାପ ମା ଠାରୁ ବଡ଼ ଦେବତା ସରଗରେ ନାହିଁ ଜାଣ ଏ କଥା ସମୟ ହେଲାଣି କିନ୍ତୁ ଗୋଟେ ଅଫସୋସ ରହିଲା ସେ ପିତୃତୁଲ୍ୟ ଲୋକ ଆମ ବାପା ଯେ ବୁଲୁବାବୁଙ୍କର ବାପା ହି ସୁଡ୍ ଗିଭେନ୍ ପ୍ରପର ରେସପେକ୍ଟ ତାଙ୍କୁ ସେଇଠି ଉଠେଇକି ସେଇଠି ବସିବାଟା ମୋ ଆତ୍ମାକୁ ଟିକେ ଆଘାତ ଦେଇଛି ଯାଉ ସେ ସବୁଠୁ ବୟସ୍କ ଲୋକ ଆଉ ପିତୃତୁଲ୍ୟ ଲୋକ ଆଉ ଯଦି ପୁରୀ ଜଗନ୍ନାଥ